male. Bere se amai toge ba. Bere se amai male. Guje ni toge. Bere se amai toge. Ba ji ni ja le. Chou chou bere se amai yo thau wi da ma. O, ti ma le. Ha, ai bo u kho da mo u bere se amai yo kho da. Toge. O, ai mo ma hou ba bu. Di bere ngan ma. Bere se amai le chama be. Lu ji le chama be. चनो रो लाजी नवा तलाव मजी हूँ ना यार ओरे ओरे डिजाइन मावू ऐ डिजाइन मावू ऐ डिजाइन मावू मावू अंदर कौन डिजाइन मावू तलाव मजी हूँ लो बिरा नमाओ नमाओ बेरिंग से आमा तो वाले ट्रके ट्रके ปาบิตาเลยตัวสมาอ๋อเสี่ยมายพอขี้ตัวเนี่ยแหละอ่ะเสี่ยมายอ่ะตะมีอูเว้เนี่ยตัวรถถွေตัวล่ะอูเว้โอ้ทุกข์ครับเว้ยนี่หนูงาเปาะถ่ายเลยปี้ๆชะๆเท่มาหนูหนูอ่ะดูจี้สกาโนน้าไม่ท่าวูอ๋อเสี่ยมายเหอโหจม้าโนมาเลยลูจี้จောက်ยาเนี่ยลูจี้ตาตะมีโหจောက်ยาเนี่ยสัวโหจ๊ะจ๊ะเล่นๆเนี่ยชุบไปไล่ปี้ล่ะอ๋อจม้าว่ะนี่อ่ะจ๊ะจ๊ะว่ารู้ว่าเสี่ยมายเหอตัวมาเว้ยโอ้ ဝဲဆိုတာလေဟိုကျမသမီးလေးပါသူကလေဘယ်ရူးရူးနေလဲဟောအူဝဲအယူလားမင်းမသိဘူးလားဟမ်မင်းမသိဘူးလားဟမ်ဒါဆိုအယူကကျွန်တော်တို့ဟောလိုက်တာပေါ့ဟာကောင်းပြီကောင်းပြီအဲ့ဒါဆိုအဲ့ဒီအယူကိုကိုကိုသူ့ကြောင့်ကျွန်တော်တို့ပြတ်သွားတယ်တက်နေရပြီကောကိုကိုဘယ်မှလဲယူအမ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 မပြီးဘူးတော့လေးပြီးတော့တရားအမေမေဟာမပြတ်သေးဘူး ไปลาดำมาลาดำมาลาดำอะมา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 จะไปเลยจะไปเลยจะไปเลยยอมนี่ลาดำมาลาดำไปเลยสวดโทมาเนาะสวดโทมาเนาะเอ้ยมาดิเสียมายะพะน้อตะชะป้อไล่ดาละมีเล้นน่ะเลยอะมาจะมายะพะน้อตะชะป้อมีเล้นน่ะเลยถูกแต่เลยพะน้อตะชะป้อมีใหญ่ไว้เลยถูกแต่เลยเอาเลยอี้ไปเสียมุโลล่ะเฮ้ยดิมาดิมาดิมาไอ้เสียมายีมันเนี่ยแหละจ้ายจุ๊ดๆยกกว่าเทโหไล่แกซะมาบาบิโล มีอ่ะอเมนมองนี่ครับเนี่ยพะน้องเนี่ยปอกไห้มั้ยลูกอ่ะมีเล่นมามองมีหลอกกว่ากว่าดีมาฮะชินโนยกกว่าเดี๋ยวไล่ลงสิเนี่ยจม้าเนี่ยพะน้องมาจีว่ามาชินโนมีอ่ะลามาหมอบอ๋อเต็มมาอีหยอดมาแกไหนแกจะชนอกินดอกสิโหดีๆๆชอบเยอะมั้ยเนี่ยเค้าไม่เอาไปอ่ะหอชนเอาลงปฏิญาณแต่ไอ้กิละเค้าไม่เอาลงเลยแกเสียมาอีเปียวให้ลวยแกเลยเนาะอ๋อมาลวยแกเลยเนาะฮะแกจะไหนจ้ะอยู่หรอล่ะฮะแกจะไหนตัดนี่จ้ะอยู
တော့တယ်ကဒီမှာဒီမှာပြမိုင်းပြောမယ်နားထောင်ဆရာမကြီးပြောရင်လွဲခဲ့တယ်နော်မမလျှော့ဒီနေ့ဆရာမကြီးအရိုက်ခံရခင်းနင်းတယ်အတေးကြောက်ဖို့ရိုက်မှာဆုံးတော့လေအားလုံးသိပြသွားပါခင်ဗျာကျွန်တော်ပြသတယ်ဟိုခုလိုကြည့်ယူအားပေးတဲ့အတွက်ကျေးဇူးများကျင်ပါတယ်ကျွန်တော်တို့အခုကပြသွားတဲ့ပြသတယ်ရဲ့ရည်ရွယ်ချက်ကကျွန်တော်တို့ပြောချင်တဲ့အကြောင်းအရာလေးကလူတိုင်းလူတိုင်းမှာကိုယ်ပိုင်ခွင့်ရင်ကိုယ်ပိုင်လွတ်လပ်ခွင့်ကိုယ်ပိုင်ရွေးချယ်ပိုင်ခွင့်ဆိုတာတွေရှိပါတယ်အဲ့ဒီရဲ့ကိုယ်ပိုင်ခွင့်အရေးတွေကိုတခြားလူလက်ထဲကိုမထည့်မိပါစေနဲ့တွေ့ဝေးနားရောင်ပြီးတော့ကိုယ့်ရဲ့လွတ်လပ်ခွင့်နဲ့ကိုယ့်ရဲ့ကိုယ်ပိုင်ခွင့်ရေးကိုယ်ပိုင်ရွေးချယ်မှုတွေကိုမတွေ့ဝေးမိပါစေနဲ့လို့ကျွန်တော်တို့ကအသိပေးချင်တာဖြစ်ပါတယ်ကျွန်တော်ဒီလောက်ပြောရင်ပရိသတ်ကြီးသဘောပေါက်ပါတယ်ကျွန်တော်ပြောရင်လွယ်ခဲ့တယ်နော်ပရိသတ်ကြီးခင်ဗျာအခုကျွန်တော်တို့ရဲ့ပြဿနာလေးကိုအခုလိုမျိုးလက်ခုပ်တန်နေစူးစူးညံ့ညံ့နဲ့အာပါဒယအားပေးတဲ့အတွက်ကျွန်တော်တို့အမြဲတမ်းအမတ်တရနဲ့ကျေးဇူးတင်နေပါပါကျွန်တော်တို့ပြဿနာလေးကိုလက်သက်တဲ့အတွက်လည်းအရန်ကိုကျေးဇူးတင်ပါတယ်တကယ်ကိုတိုက်လိုက်လည်းလည်းနှစ်သက်တယ်ဆိုရင်တရုံလုံးအဖြစ်လက်ခုပ်တန်တွေဆက်ချတော့လို့ဆက်ချပါ
အခုလိုလိုက်လိုက်လဲလဲတခဲနဲ့အားပေးတဲ့အမှုပညာရှင်ပြည်သက်ကြီးကိုပြည်တည်ဦးပညာရေးဖောင်ဒေးရှင်းနဲ့ဒီနေ့မိသားစုမှလိုက်လဲစွာကျေးဇူးတင်ရှိပါကြောင်းထပ်လောင်းပြီးပြောကြပါရစေရှင်အခုဆက်လက်ပြီးတေးဂီတာအစီအစဉ်များနဲ့ဆက်လက်ပြီးဖြောပြတင်ဆက်အောင်ပါ